ܒܫܡ ܐܒܐ ܘܒܪܐ ܘܪܘܚܐ ܩܕܝܫܐ ܚܕ ܐܠܗܐ ܫܪܝܪܐ ܐܡܝܢ. ܐܚܝ ܚܣܝ̈ܐ ܘܡܥܠܝ̈ܐ ܘܟܗܢ̈ܐ ܪ̈ܚܝܡܐ ܡܫܡܫܢ̈ܐ، ܐܝܩܪܬܐ ܕܡܢܘܚ ܢܦܫܐ ܚܘܪܝܐ ܓܒܪܝܐܝܠ، ܥܡܐ ܡܗܝܡܢܐ، ܒܠܒܐ ܕܟܬܢܐ ܡܠܝܐ ܒܗܝܡܢܘܬܐ ܕܒܩܝܡܬܐ ܘܣܒܪܐ ܕܒܚܝ̈ܐ ܚܕ̈ܬܐ، ܐܕܝܘܡ ܐܠܬܝܡܝܢܐ ܒܥܕܬܐ ܕܡܪܝ ܝܥܩܘܒ. ܚܕܪܝܢܐ ܐܘ ܩܝܪܘܢܐ ܐܠܗܝܐ ܘܟܩܝܡܝܢܐ ܒܬܫܡܫܬܐ ܕܘ ܠܒܝܐ ܕܘ ܚܒܝܒܝܕܢ ܪܘܚܝܐ ܚܘܪܝܐ ܓܒܪܝܐܝܠ، ܕܥܒܕ ܕܚܕܡ ܠܗ ܘܡܫܡܫ ܠܗ ܐܝ ܥܕܬܐ ܘܥܡܢܐ ܠܐܫܢ̈ܐ ܓܠܒܐ، ܚܕ ܟܗܢܐ ܡܟܢܐ ܕܐܠܗܐ. ܘܟܝܠܐ ܡܘܟܝܠܐ ܕܐܠܗܐ، ܕܐܠܗܐ ܡܩܡ ܠܗ ܘܟܝܠܐ ܥܠ ܐܘ ܓܙܝܕܐ، ܥܠ ܐܝ ܚܙܢܝܕܐ ܕܡܝܢܐ ܡܘܦܩ ܕܘ ܫܢ̈ܐ ܪ̈ܘܚܢܝܐ ܘܕܒܐ ܠܐ ܡܗܝܡܢ̈ܐ. ܐܘ ܘܟܝܠܐ ܕܐܝܡ ܣܝܡ ܘܟܠܐ ܠܘ ܡܪܝܕܐ ܡܩܒܠ ܐܘ ܥܡܐ. ܝܥܢܝ ܐܠܗܐ ܟܒܐ ܠܗ ܟܟܪܐ، ܘܙܢܐ، ܟܒܐ ܠܗ وظيفة، ܟܒܐ ܠܗ ܡܘܗܒܬܐ، ܟܐܡܪ ܠܗ ܡܕܝ ܡܘܗܒܬܬܐ ܕܝܕܝ، ܘܗܘܐ ܠܘ ܥܡܝܕܝ. ܡܘܚܐ ܐܝ وظيفة ܕܘ ܘܟܝܠܐ ܓܠܒܐ وظيفة ܝܩܘܪܬܐ ܝܐ. ܟܠܙܡ ܡܪܕܐ ܘܡܪܝܕܐ ܡܩܡ ܟܠ ܡܕܐ بواسطة ܕܝ ܚܕܡܐ ܕܘ ܥܡܝܕܐ. ܘܟܠ ܟܗܢܐ ܕܠܐ ܩܕܪ ܡܫܡܫ ܐܘ ܥܡܝܕܐ، ܡܩܕܡ ܡܘܗܒܬܐ ܪܘܚܢܝܬܐ ܠܘ ܥܡܝܕܐ، ܡܢܛܐ ܐܘ ܥܡܢܐ ܠܦ ܡܫܝܚܐ، ܠܦ ܐܘ ܡܓܠܝܢ، ܘܩܫܐܘܐ ܘܟܗܢܐܘܐ ܠܝܒܗ ܕܗܘܐ ܘܟܝܠܐ ܐܡܝܢܐ، أمين ܝܥܢܝ، ܘܚܟܝܡܐ. ܘܢܨܝܒܝܕܐ ܟܬܒܐ ܠܐ ܪܘܐ ܠܡܝ ܡܠܟܘܬܐ. ܐܠܐ ܐܘ ܟܗܢܐ ܟܬܝܐ ܡܚܝܣܐ ܚܕ ܫܡܝܢܐ ܒܘ ܡܓܠܝܢ، ܟܩܐܡ ܒܘܙܝܦܝܕܐ ܒܙܘܥܬܐ ܕܐܠܗܐ، ܚܘܒܐ ܕܠܦ ܐܠܗܐ ܠܦ ܐܘ ܥܡܐ، ܕܠܐ ܡܓܪܒ ܡܚܬ ܦܠܝܓܘܬܐ ܒܝܢ ܐܘ ܥܡܐ، ܡܪܦܐ ܐܘ ܥܡܐ ܒܚܕܕܐ، ܡܪܚܩܐ ܡܘ ܡܓܠܝܢ ܕܠܐ ܗܘܐ ܟܫܪܐ ܠܘ ܥܡܐ، ܘܟܗܢܐܘܐ ܘܫܪܝܪܐ ܟܕ ܚܙܐ ܦܬܐ ܕܘ ܡܪܝܕܐ، ܘܟܕ ܫܡܥ ܩܠܐ ܟܕ ܐܡܪ ܠܗ ܬܘܟ ܝܐ ܓܪܝܥܐ، ܚܟܝܡܐ ܘܛܒܐ، ܘܟܝܠܐ ܛܒܐ ܗܬ ܗܘܐ ܥܠ ܐܘ ܫܡܐ ܡܩܡ ܠܘܟ ܥܠ ܓܠܒܐ، ܬܘܟ ܥܒܪ ܠܡܠܟܘܬܐ ܘܠܡܫܬܘܬܐ ܕܘ ܡܪܝܕܐ. ܗܢܐ ܝܐ ܐܘ ܣܒܪܐ ܕܐܝܒܗ ܠܬܝܡܝܢܐ ܐܕܝܘܡ ܕܡܝܢܐ ܙܠ ܒܫܠܡܐ ܠܚܘܪܝܐ ܓܒܪܝܐܝܠ ܒܪ ܩܫܐ. ܕܡܝܢܐ ܠܗ ܙܘܟ ܠܘ ܒܝܬܝܕܘܟ ܐܘ حقيقي، ܘܡܪܝܕܘܟ ܟܢܛܪ ܠܘܟ، ܕܒܬ ܚܘܫܒܢܐ ܠܝ ܘܟܠܐ ܕܟܬ ܠܘܟ ܗܘܐ، ܘܟܢܛܪܝܢܐ ܘܟܡܗܝܡܢܝܢܐ ܕܘ ܓܘܒ ܟܕܐܬܐ ܠܘܟ ܕܐܡܪ ܡܗܝܡܢܐ ܗܬ ܗܘܐ ܥܠ ܐܫܡܐ، ܬܘܟ ܗܘܝ ܘܟܝܠܐ ܥܠ ܓܠܒܐ، ܥܒܪ ܠܡܠܟܘܬܐ ܘܠܡܫܬܘܬܐ ܕܘ ܡܪܝܕܘܟ. ܒܘ ܝܘܡܢܐ ܒܫܡܝ ܘܒܫܡܐ ܕܐܢ ܐܚܝ ܚܣܝ̈ܐ ܘܡܥܠܝ̈ܐ ܘܕܐ ܟܗܢ̈ܐ ܕܘ ܥܡܐ ܟܠܗ ܟܡܝܢܐ ܪܫܐ ܒܣܝܡܐ ܠܡܪܥܝܬܬܐ ܕܝܕܢ ܕܘ ܣܘܝܕ ܣܟܢܕܝܢܒܝܐ، ܪܫܐ ܒܣܝܡܐ ܠܟܗܢ̈ܐ ܠܘ ܡܘܬܒܐ ܕܝ ܡܪܥܝܬܐ، ܠܡܘܬܒܐ، ܠܗܝܐ ܕܥܕܬܐ، ܪܫܐ ܒܣܝܡܐ ܠܐܝܩܪܬܐ ܕܘ ܚܘܪܝ، ܛܠܒܝܢܐ ܡܐܠܗܐ ܕܗܘܝܐ ܡܪܚܡܢܐ، ܡܢܗܪ ܐܘ ܢܘܗܪܝܕܐ ܐܠܗܝܐ ܥܠ ܦܬܐ ܕܘ ܚܘܪܝ ܘܡܥܒܪ ܠܗ ܠܡܠܟܘܬܝܕܐ ܫܡܝܢܝܬܐ ܥܡ ܘܟܝܠܐ ܚܟܝܡܐ.